18። አሌፍ ብሂል አብ ፈጣሬ ኵሉ ዓለም። አሌፍ ብፁዓን እለ ንጹሓን በፍኖቶሙ ወእለ የሐውሩ በሕገ እግዚአብሔር። ብፁዓን እለ የኀሡ ስምዖ ወበኵሉ ልቦሙ የኀሥሥዎ። እለሰ ይገብሩ ዐመፃ ፍኖተ ዚአሁ ኢሖሩ። አንተ አዘዝከ ይዕቀቡ ትእዛዘከ ፈድፋደ። ይረትዕሰ ይርታዕ ፍኖትየ ከመ እዕቀብ ኵነኔከ። ውእተ ጊዜ ኢይትኀፈር በርእየ ኵሉ ትእዛዝከ። እገኒ ለከ እግዚኦ በልብ ርቱዕ ሶበ ተመሀርኩ ኵነኔ ጽድቅከ። ወአዐቅብ ኵነኔከ ወኢትግድፈኒ ለዝሉፉ። ቤት ብሂል ባዕል እግዚአብሔር። ቤት በምንት ያረትዕ ወሬዛ ፍኖቶ በዐቂበ ነቢብከ። ወበኵሉ ልብየ ኀሠሥኩከ ኢታርሕቀኒ እምትእዛዝከ። ውስተ ልብየ ኀባእኩ ነቢበከ ከመ ኢየአብስ ለከ። ቡሩክ አንተ እግዚኦ ወምህረኒ ኵነኔከ። በከናፍርየ ነገርኩ ኵሎ ኵነኔ አፉከ። በፍኖተ ስምዕከ ተፈሣሕኩ ከመ ዘበኵሉ ብዕል። ወእዛዋዕ በትእዛዝከ ወአኀሥሥ ፍናዊከ ወአነብብ ትእዛዛቲከ ወኢይረስዕ ቃለከ። ጋሜል ብሂል ግሩም እግዚአብሔር። ጋሜል ዕስዮ ለገብርከ ከመ እሕየው ወአዐቅብ ነቢበከ። ክሥቶን ለአዕይንትየ ወእርአይ መድምምከ እምሕግከ። ፈላሲ አነ ውስተ ምድር ኢትኅባእ እምኔየ ትእዛዘከ። አፍቀረት ነፍስየ ወፈተወት ኵነኔከ በኵሉ ጊዜ። ገሠጽኮሙ ለዕቡያን ርጉማን እለ ይትገሐሡ እምትእዛዝከ። አእትት እምኔየ ጽእለተ ወኀሳረ እስመ ትእዛዘከ ኀሠሥኩ። እስመ ነበሩ መላእክት ወኪያየ ሐመዩ ወገብርከሰ ይዛዋዕ በኵነኔከ። እስመ ስምዕከ ተመሃርየ ውእቱ ወምክርየኒ ኵነኔ ዚአከ። ዳሌጥ ብሂል ድልው እግዚአብሔር። ዳሌጥ ጠግዐት ነፍስየ በምድር ወአሕይወኒ በከመ ነቢብከ። ነገርኩ ፍናዊከ ወስምዐከኒ ወምህረኒ ኵነኔከ። ፍኖተ ጽድቅከ አለብወኒ ወእዛዋዕ በመንክርከ። ደቀሰት ነፍስየ እምኀዘን አጽንዓኒ በነቢብከ። ፍኖተ ዐመፃ አርሕቅ እምኔየ ወበሕግከ ተሣሃለኒ። ፍኖተ ጽድቅከ አብደርኩ ወኵነኔከሰ ኢረሳዕኩ። ተለውኩ ስምዐከ እግዚኦ ኢታስተኀፍረኒ። ፍኖተ ትእዛዝከ ሮጽኩ ሶበ አርሐብኮ ለልብየ። ሄ ብሂል ህልው እግዚአብሔር። ሄ ምህረኒ እግዚኦ ፍኖተ ጽድቅከ ወእኅሥሣ በኵሉ ጊዜ። አለብወኒ ወእኅሥሥ ሕገከ ወእዕቀቦ በኵሉ ልብየ። ምርሐኒ ፍኖተ ትእዛዝከ እስመ ኪያሃ ፈቀድኩ። ሚጥ ልብየ ውስተ ስምዕከ ወአኮ ውስተ ትዕግልት። ሚጦን ለአዕይንትየ ከመ ኢይርአያ ከንቶ ወአሕይወኒ በፍኖትከ። አቅም ለገብርከ ዘነበብከ ውስተ ነቢብከ። አእትት እምኔየ ጽእለተ ዘተሐዘብኩ እስመ ሠናይ ኵነኔከ። ናሁ ፈተውኩ ትእዛዘከ ወአሕይወኒ በጽድቅከ። ዋው ብሂል ዋሕድ እግዚአብሔር። ዋው ይምጻእ ላዕሌየ ምሕረትከ እግዚኦ፣ እግዚኦ አድኅኖትከ በከመ ነቢብከ። አውሥኦሙ ቃለ ለእለ ይጼእሉኒ እስመ ተወከልኩ በቃልከ። ኢታሕትት ቃለ ጽድቅ እምአፉየ ለግሙራ፣ እስመ ተወከልኩ በኵነኔከ። ወአዐቅብ ሕገከ በኵሉ ጊዜ ለዓለም ወለዓለመ ዓለም። ወአሐውር ስፉሐ እስመ ትእዛዘከ ኀሠሥኩ። ወእነግር ስምዐከ በቅድመ ነገሥት ወኢይትኀፈር። ወአነብብ ትእዛዘከ ዘአፍቀርኩ ጥቀ። ወአነሥእ እደውየ ኀበ ትእዛዝከ ዘአፍቀርኩ ወእዛዋዕ በትእዛዝከ።